መጽሐፈ ነገሥት ቀዳማዊ ምዕራፍ 20። ወተኀጥአ ዳዊት እምአውቴዘ ራማ ወበጽሐ ኀበ ዮናታን ወይቤሎ፦ ምንተ ገበርኩ ወምንተ አበስኩ ወምንተ አበሳየ ቅድመ አቡከ ከመ ይኅሥሣ ለነፍስየ? ወይቤሎ ዮናታን፦ ሐሰ ኢትመውት አንተሰ እስመ አልቦ ዘይገብር አቡየ ወኢምንተኒ ሠይዐ ነገረ ኢንኡሰ ወኢዐቢየ ወኢያይድዐኒ። ወእፎ የኀብእ አቡየ እምኔየ ዘንተ? ኢኮነ ከመዝ። ወአውሥአ ዳዊት ለዮናታን ወይቤሎ፦ አእምሮ ወአእመረ አቡከ ከመ ረከብኩ ሞገሰ በቅድሜከ። ወይቤ ኢያእምር ዘንተ ዮናታን እስመ ኢይፈቅድ። ወባሕቱ ሕያው እግዚአብሔር ወሕያው ነፍስከ ከመ በከመ እቤ ፈጸመ ቀቲሎትየ። ወይቤሎ ዮናታን ለዳዊት፦ ምንተ ትፈቱ ነፍስከ ከመ እግበር ለከ? ወይቤሎ ዳዊት ለዮናታን፦ ናሁ ጌሠም ሠርቀ ወርኅ ወአነኒ ኢይነብር ለበሊዕ ወትፌንወኒ ወእትኀባእ ውስተ ገዳም እስከ ፍና ሰርክ ዘሣልስት። ወለእመ ኀሠሠኒ አቡከ በሎ አስተበውሐኒ ዳዊት ከመ ይሑር ውስተ ቤተ ልሔም ሀገሩ እስመ መሥዋዕት ቦሙ ዘበበመዋዕል በህየ ለኵሉ ሕዝብ። ለእመ ሠናይተ አውሥአ ሰላም ላዕለ ገብርከ ወለእመሰ እኪተ አውሥአ አእምር ከመ ኀልቀት በኀቤሁ እኪት ወትገብር ምሕረተ ምስለ ገብርከ እስመ በመሐላ እግዚአብሔር አምጻእኮ ለገብርከ ኀቤከ ወአባእካሁ ውስተ ሕገ እግዚአብሔር ለገብርከ ምስሌከ። ወለእመሰ ቦ አበሳ ላዕለ ገብርከ ቅትለኒ ለሊከ ወኢታብጽሐኒ ኀበ አቡከ። ወይቤሎ ዮናታን፦ ሐሰ ለከ። ወእምከመሰ አእመርኩ ከመ ኅልቀት እኪት በኀበ አቡየ እመጽእ ኀቤከ ወአየድዐከ። ወእመኒ ኢሀሎከ ውስተ ሀገር እመጽእ አነ ኀቤከ ወአየድዐከ። ወይቤሎ ዳዊት ለዮናታን፦ መኑ ያየድዐኒ ለእመ እኪተ አውሥአ አቡከ? ወይቤሎ ዮናታን ለዳዊት፦ ነዓ ንፃእ ሐቅለ። ወወፅኡ ክልኤሆሙ ሐቅለ። ወይቤሎ ዮናታን ለዳዊት፦ እግዚአብሔር አምላከ እስራኤል የአምር ከመ አጸምኦ ለአቡየ እስከ ሠሉስ መዋዕል። ወለእመሰ ሠናየ ተናገረ በእንቲአከ ኢይልእክ ኀቤከ ውስተ ሐቅል ወይኩን ዝንቱ ትእምርት። ወባሕቱ ከመዝ ለይረስየኒ እግዚአብሔር ለእመ እኪተ ነበበ ላዕሌከ አቡየ ለእመ ኢነገርኩከ ወእፌንወከ ወተሐውር በሰላም። ወእግዚአብሔር የሀሉ ምስሌከ በከመ ሀለወ ምስለ አቡየ። ወለእመኒ እንዘ ሕያው አነ ትገብር ምሕረተ ምስሌየ ወለእመኒ ሞትኩ ኢትኅድግ ምሕረተከ እምነ ቤትየ እስከ ለዓለም። ወእመ አኮ እመ ያሴስሎሙ እግዚአብሔር ለጸረ ዳዊት ለኵሎሙ እምገጸ ምድር ይትረከብ ስመ ዮናታን በውስተ ቤተ ዳዊት ወእግዚአብሔር ይትኀሠሦሙ ለጸረ ዳዊት። ወተካየደ ዮናታን ምስለ ቤተ ዳዊት እንዘ ይብል፦ ለይኅሥሦ እግዚአብሔር እምእደ ጸሩ ለዳዊት። ወደገመ ዮናታን ምሒለ ለዳዊት ከመ ያፈቅሮ በኵሉ ነፍሱ። ወይቤሎ ዮናታን፦ ጌሠም ሠርቀ ወርኅ ወያኀሥሠከ በውስተ ምንባሪከ እስመ ሣልስ አንተ ወእስከ ሠሉስ ዕለት ትትኀባእ አንተ። ወሶበ ኀሠሠከ ትመጽእ ውስተ መካንከ ኀበ ትትኀባእ በዕለተ ግብር ወትነብር ውስተ ኤርጋብ ወአነ እነድፍ ሠለስተ አሕፃ ቅድሜከ ውስተ ገቦከ ለትእምርት ኀበ አነብር ለከ መጠራ። ወናሁ እፌኑ ኀቤከ ወልደ ውስተ መጠራ እንዘ እብል ሑር ወአስተጋብእ አሕፃ። ወለእመ እቤሎ ለወልድ ናሁ አሕፃ ድኅሬከ ንሥኦሙ ወአምጽኦሙ ወነዓ ኀቤየ እስመ ሰላም ለከ ወአልቦ ቃል እኪት ሕያው እግዚአብሔር። ወለእመሰ እቤሎ ለውእቱ ወልድ ናሁ አሕፃ እምኔከ ከሃ ተሐውር እስመ ፈነወከ እግዚአብሔር። ወቃለኒ ዘተናገርነ አነ ወአንተ ናሁ እግዚአብሔር ስምዕ ማእከሌየ ወማእከሌከ እስከ ለዓለም። ወተኀብአ ዳዊት ውስተ ገዳም ወበጽሐ ሠርቀ ወርኅ ወቀርበ ንጉሥ ኀበ ማእድ ከመ ይብላዕ። ወነበረ ንጉሥ ዲበ መንበሩ ከመ ዘልፍ ውስተ ምስማክ ዘኀበ አረፍት። ወቆመ ዮናታን ወነበረ አቤኔር በገቦሁ ለሳኦል ወዳዊትሰ ኢሀሎ ውስተ መካኑ። ወአልቦ ዘይቤ ሳኦል ይእተ አሚረ እስመ ይቤ ዮጊ ተስሕቶ አው ዮጊ ኢኮነ ንጹሐ። ወእምዝ በሳኒታ ሰርክ በካልእት ዕለት ኢሀለወ ዳዊት ውስተ መካኑ። ወይቤሎ ሳኦል ለዮናታን ወልዱ ለምንት ኢመጽአ ወልደ እሴይ ትማልም ወዮም ውስተ ማእድ? ወአውሥኦ ዮናታን ለሳኦል ወይቤሎ ነገረኒ ወአስተበውሐኒ ዳዊት ከመ ይሑር ውስተ ቤተልሔም ሀገሩ ወይቤለኒ ፈንወኒ እስመ መሥዋዕት ቦሙ ለሕዝብየ ውስተ ሀገር ወጸውዑኒ አኀውየ። ወይእዜኒ እመ ረከብኩ ሞገሰ በቅድመ አዕይንቲከ እሑር ወእርአዮሙ ለአኀውየ። ወበበይነ ዝንቱ ኢመጽአ ዳዊት ውስተ ማእዱ ለንጉሥ። ወተምዐ መዓተ ሳኦል ላዕለ ዮናታን ጥቀ ወይቤሎ ወልደ አዋልድ ርኩሳት ኢያእመርከኑ ከመ ከማሁ አንተ ለወልደ እሴይ ለኀሳርከ ወለተከሥቶ ኀፍረተ እምከ? እስመ በኵሉ መዋዕል ዘሕያው ወልደ እሴይ ኢትዴለው መንግሥትከ። ወይእዜኒ ለአክ ያምጽእዎ ለውእቱ ወልድ እስመ ወልደ ሞት ውእቱ። ወይቤሎ ዮናታን ለሳኦል በበይነ ምንት ይመውት ወምንተ ገብረ? ወአንሥአ ሳኦል ኵናቶ ላዕለ ዮናታን ከመ ይቅትሎ። ወአእመረ ዮናታን ከመ ኀልቀት ይእቲ እኪት እምኀበ አቡሁ ከመ ይቅትሎ ለዳዊት። ወተንሥአ ዮናታን እምኀበ ማእድ በመዓት ወኢበልዐ እክለ አመ ሰኑዩ ለሰርክ እስመ ተከዘ በእንተ ዳዊት እስመ ፈጸመ አቡሁ በእንቲአሁ ከመ ይግበር እኪተ። ወእምዝ ሶበ ጸብሐ ወፅአ ዮናታን ውስተ ገዳም በከመ ተአምረ ምስለ ዳዊት ለስምዕ ወወልድ ንኡስ ምስሌሁ። ወይቤሎ ለውእቱ ወልድ ሩጽ ወብጻሕ ሊተ ኀበ አሕጻ ዘአነ እነድፍ ወአምጽእ ኀበ አነ አዐርፍ። ወውእቱ ነደፈ ሐጸ ለአኅልፎቱ ወሮጸ ወበጽሐ ውእቱ ወልድ ውስተ መካነ ሐጽ ኀበ ነደፈ ዮናታን። ወጸውዖ ሎቱ ዮናታን ለውእቱ ወልድ እምድኅሬሁ ወይቤሎ ናሁ ሐጽ እምኔከ ከሃ ወኅልፍ 38። ወጸውዖ ዮናታን ለውእቱ ወልድ ዳግመ እምድኅሬሁ ወይቤሎ አፍጥን ወሩጽ ወኢትቁም። ወአስተጋብአ ውእቱ ወልድ ኵሎ አሕጻ ወገብአ ኀበ እግዚኡ። ወኢየአምር ውእቱ ወልድ ነገሮ ዘእንበለ ዮናታን ወዳዊት ባሕቲቶሙ። ወአጾሮ ዮናታን ለወልዱ ንዋየ ሐቅሉ ወይቤሎ ለወልድ ሑር ወባእ ውስተ ሀገር። ወሶበ ቦአ ውእቱ ወልድ ተንሥአ ዳዊት እምኤርጋብ ወወድቀ በገጹ ዲበ ምድር ወሰገደ ሎቱ ሥልሰ ወተሐቀፉ በበይናቲሆሙ ወበከዩ ክልኤሆሙ ዐቢየ ሰዓተ። ወይቤሎ ዮናታን ለዳዊት ሑር በሰላም በከመ ተማሐልነ ክልኤነ በስመ እግዚአብሔር ወንቤ እግዚአብሔር ስምዕ ማእከሌየ ወማእከሌከ ማእከለ ዘርእየ ወማእከለ ዘርእከ እስከ ለዓለም። ወተንሥአ ዳዊት ወሖረ ወዮናታን ቦአ ውስተ ሀገር።